အားလုံးပဲမင်္ဂလာပါရှင်ကုထက်ချန်နယ်မှာကျူစွာပါတယ်ထုံးစံအတိုင်းပဲကုထက်ချန်နယ်ကို subscribe လုပ်ရသေးသူများ subscribe လုပ်ပြီးတော့ဘေးအခေါင်းလောင်းကိုလည်းနှိပ်ပေးပါဗီဒီယိုကိုနှစ်သက်တယ်ဆိုရင်လည်းလိုက်ခံရှယ်လေးလုပ်ပေးပါဒီနေ့အကြောင်းအရာကတော့နှင်းစီရေရိုးစွာတာပြုလုပ်ပုံနဲ့အသုံးပြုပုံအမျိုးမျိုးကိုတင်ဆက်ပေးသွားမှာဖြစ်တဲ့အတွက်ဗီဒီယိုကိုအဆုံးထိကြည့်ပါဒီဗီဒီယိုမှာနံပါတ်1အနေနဲ့တော့ နှင်းစီရိုးစွာတာပြုလုပ်ပုံကိုဖော်ပြမှာဖြစ်ပြီးတော့နံပါတ်1မှာတော့အသုံးဝင်ပုံအမျိုးမျိုးကိုဖော်ပြပေးသွားမှာဖြစ်ပါတယ်ဒီနှင်းစီရေဟာမျက်နှာမှာဖြစ်တတ်တဲ့ဝက်ရှန်တင်းတိတ်မျက်နှာအစီပြန်ခြင်းမျက်ကွင်းညိုခြင်းကွန်ပျူတာဖုန်းကြည့်တာများလို့မျက်စိပူခြင်းဆက်ရှင်မျက်ရည်ပူကြခြင်းနေလောင်ွက်ဖြစ်ရှင်ရာရန်ခြင်းသပင်ကျွတ်ရှင်ဘောက်ထခြင်းမျက်နှာကိုအူမင်းရင်ရောခြင်း ချွေးပေါက်ကြဲခြင်းစသည်တို့အတွက်အသုံးပြုပုံအမျိုးမျိုးနဲ့မျက်နှာကိုနုပြလှပတင်းစေဖို့အသုံးပြုပုံများကိုတင်ဆက်ပေးသွားမှာဖြစ်ပါတယ်ကျမတို့မြန်မာလူမျိုးတော်တော်များများဟာမသိသေးတဲ့နိုင်ငံခြားမှအသုံးများနေတဲ့နှင်းစီရေရိုးစွာတာပြုလုပ်ပုံကတော့ကဲမိတ်ဆွေတို့ဒီနှင်းစီပန်းနှစ်ပွင့်နဲ့နှင်းစီရေပြုလုပ်ပုံအစဉ်စဉ်ကိုကြည့်ကြရအောင် ဒီနေရာမှာကျမနှင်းစီပန်းအနီးရောင်ကိုသုံးထားပါတယ်အနီးရောင်ကိုမသုံးဘဲနဲ့အခြားအရောင်ကိုသုံးလို့ရှိရင်လည်းရပါတယ်ကျမနှင်းစီပန်းတွေကိုရွှေလိုက်မယ်ရွှေလို့ရလာတဲ့ပွင့်ဖက်လေးတွေကိုရေနဲ့သေချာလေးဖုံးဖုံးနေတန့်စင်သွားအောင်စီကြောမယ်စေးပြီးလို့ရှိရင်ဒဲအိုးဒါမှမဟုတ်ဒန့်အိုးအစင်ပြေရာတစ်ခုခုမှာဂျီတလီတာကျော်ကျော်လောက်ကိုလောင်းထည့်မယ် ကျမကတော့ဒီနေရာမှာထမင်းပေါင်းအိုးကိုသုံးထားပါတယ်။ဘာလို့လဲဆိုတော့မိအားခက်ပြင်းပြင်းမလိုအပ်တဲ့အတွက်ကြောင့်ထမင်းပေါင်းအိုးကအသင့်တော်ဆုံးပါ။ထင်းမီးတို့မသွေးမီးတို့နဲ့လှုပ်လို့ရှိရင်မီးအားရောမပြင်းစေဘူးအထူးသတိပြုပါလို့မှာကြားခြင်းပါတယ်။ရေထည့်ပေးပြီဆိုရင်ရွှေထားတဲ့နှင်းစီပွင့်ဖက်လေးတွေကိုထည့်မယ်။ နှင်းစီပန်းအရင်တော့ကတော့အကန့်အသတ်မရှိပါဘူး။ငါးပွင့်၊၁၀ပွင့်၊မိမိနှစ်သက်တယ်လို့သုံးနိုင်ပါတယ်။ပွင့်ဖက်လေးတွေကိုထည့်ပြီးရင်ဇလုံလေးတစ်ခုကိုထည့်မယ်။အလယ်မှာဇလုံလေးတစ်ခုကိုခံမယ်။ထို့နောက်အဖုံးဖုံးမယ်။ဒီနေရာမှာကျမဟာထမင်းပေါင်းအဖုံးကိုမသုံးပါဘူး။ဘာလို့လဲဆိုတော့မှောက်လိုက်လို့ဘွေးပုံဖြစ်မဲ့အဖုံးကိုပဲသုံးမှဖြစ်မယ်။ ဒါမှအငွေ့တွေဟာအရေးအဖြစ်နဲ့ကြာလာလို့ရှင်အလေကခံထားတဲ့ဇလုံတွေကိုကြာမှာဖြစ်ပါတယ်အဖုံးဟာအငွေ့တွေအပြင်မထွက်နိုင်အောင်လုံးဝလုံနေရမှာဖြစ်ပါတယ်ထို့နောက်မီးခလုတ်ကိုဖွင့်လိုက်မယ်စယ်မိနစ်လောက်ကြာလို့ရှင်အဖုံးပေါ်မှာရေခဲတုံးလေးတွေတင်မယ်ရေခဲတုံးလေးတွေကိုတင်ပြီးလို့ရှင် ရေခဲတုံးမရှိရင်လည်းရေအေးနဲ့လည်းရပါတယ်ခဏကြာလို့ရေခဲလေးတွေအရေးပျော်သွားရင်နောက်ထပ်ရေခဲတုံးလေးတွေထထည့်နိုင်ပါတယ်15မိနစ်လောက်ကြာလို့ရှင်ခလုတ်ကိုပိတ်ပြီးတော့အဖုံးကိုဖွင့်လိုက်မယ်ကဲအထဲကဇလုံထဲမှာနှင်းစီရေတွေရနေပြီအငွေ့ပြန်လို့ရလာတဲ့နှင်းစီရေလေးတွေပါဒီဟာလေးကပြင်ထုတ်လိုက်မယ်ပူတဲ့အတွက်ကြောင့် ဒီချာလေးအပြင်ဂယုဆိုင်ပြီးတော့အပြင်ထုတ်မယ်နောက်အောက်ကရေတွေကိုလည်းစစ်ထုတ်လိုက်မယ်ဒါလည်းနှင်းစီရေပါပဲဒါပေမဲ့ဒီရာကောင်ကဒီအောက်ကစစ်ထုတ်လိုက်လို့ရတဲ့နှင်းစီရေကတော့ကြာကြာသိပ်မခံပါဘူးအယောင်လေးကွဲပြားအောင်လို့ပကံထဲမှာလောင်းထည့်ပြမယ်ဒီကောင်ကတော့အနီရောင်တန်းနေတယ်ဒီနှင်းစီရေကလည်းအာနိသင်အတူတူပါပဲဒါပေမဲ့ဒီအနီရောင်နှင်းစီရေကိုကြတော့ ကြကြထားလို့မရဘူးအပြင်မှာထားမယ်ဆိုသုံးလေးရရေကစက်တာမှာထားမယ်ဆိုဆယ်ရဲလောက်နဲ့သူကအနမ်းထွက်လာတဲ့အတွက်ကြောင့်ဒီကောင်ကတော့အမြန်ဆုံးသုံးပါပေါ့နောက်အငွေ့ပြန်လို့ရလာတဲ့နှင်းစီရေအကြည်လေးကိုကြတော့အပြင်မှာထားမယ်ဆိုရင်တော့တလားလောက်ထားခံတယ်ရေကစက်တာမှာဆိုရင်တော့6လောက်ထားခံတယ်ဒါကြောင့်ဒီဟာလေးကိုလည်းပလင်းနဲ့ထည့်ပြီးတော့တေချာလေးတင်းထားပါ ကဲနှင်းစီရေပြုလုပ်ပုံအစဉ်အဆက်ကိုသိသွားပြီဆိုတော့အသုံးဝင်ပုံကိုလည်းကြည့်ကြရအောင်နံပါတ်1နှင်းစီရေမှာ antibacterial properties လို့ခေါ်တဲ့မျက်နှာပေါ်ကဘက်တီးရီးယားတွေကိုဖယ်ရှားနိုင်စွမ်းရှိတဲ့အတွက်ဝက်ရှံကိုပျောက်ကင်းစေပြီးတော့နောက်မထွက်အောင်လည်းကာကွယ်ပေးပါတယ်ဒီအတွက်နှင်းစီရေကိုနေ့တိုင်းမနက်တစ်ချိန်ညတစ်ချိန်လိမ့်ပါနှစ်ပတ်အတွင်းဝက်ရှံတွေပျောက်ကင်းသွားမှာဖြစ်ပါတယ်နံပါတ်2နှင်းစီရေမှာဗီတာမင်စီပါဝင်ခြင်းကြောင့်
โอมีเนี่ยอะไรตายกูนูเปียวตีนสีบาร์เลยช่วยเบาใจจริงวัชชันตินเต็มเพียชิมมีหน้าสีเปลี่ยนจริงตายยืนยืนสาเลมีหน้าบอกกับพี่ตนาอารมณ์อึดช้าจังเล็บเป้เจเล็บเป้ยืนจนเดือดเนี่ยนิ้นสีเย่คนเสียชีวิตแค่ยอบีรอยาเอียวิงานีนิ้นสีลิงบีรอไอ้บ้ามันเนี่ยจะมาหน้ากูยืนเนี่ยตั้งเส้นบ้า เมียนาบอกกับแม่เสวชันตินเตกูเปียกเงินสีบีโร่เมียนากูนูพิวลาป้าสีมาพี่บาร์เลยนั่นเป็นตัวนี่ลองกัวกูแต่ตาเปียกเงินสีได้ด้วยเงินสีเยกูนี่ลองกัวบอดูตายยังเลี้ยงบ้านี่ยังจีมากาเวียเอพี่มาช่วยเข็นเงินสีเยกูเมียนาเลวินเน่เล่มาเลี้ยงบีโร่ทว่าบ้านี่มาช่วยดอกเข็นลงยังจีมาเต็งตายเยกูกาเวียปีมาพี่บาร์เลยนั่นเป็นลียายังมูกูแต่ตาเปียกเงินสีได้ด้วยยายังตอนนี้ยังกูเงินสีแต่นี่เนจิงเลี้ยงบ้า เช่นไก่ท่าตัวใหญ่ยังจะมาเลยต้องอยู่ในบ้านเลยนั่นเป็นงาสูตรเด็กกูที่นี่ปีนั่นเด็ดด้วยตายเช้าด้วยดูมียังนี่สิเลพยี่ส่งเดือนนี้ล่าสิเลพยี่ส่งเดือนวันกูจะไปรอเลี้ยงบีบ้าเมียนากูสูบีนุ่นยังจะมาพี่บ้านเลยนั่นเป็นเช้าแม่เสด็จกูลงมาเจอเอาเพชรไปนั่นเด็ดด้วย นี่สิทำให้ซาซงเดซงมาพี่ไอ้ทำให้ซาซงตัวกูย้อนไปรอเมียนามาเลี้ยงบ้านายเวจารุเชนยืนนุ่นนุ่นเล่นเนี่ยสิจ้าบ้านเมียนามาเมซเซียพี่เอาไปรอผิวเผยชอบมุลามาพี่บ้านเลยนั่นเป็นคนเนี่ยไม่กูยูดูอัตวาสโลเชนนี่สิทำให้ซาซงตงซงกูยังเกิดแต่มาขนาดอีสิบีรอคงซาต้องมุ่งไปซาเอาไว้นักคุมา สุบิโรเมื่อสีมาเมเนนเซกันอุทาบะนี่จึงพิโลบะเมื่อกูยูระพี่ตัวบาลีเมนั่นเป็นเช่นนี้กูที่ด้วยนี่อะไรลิดูนี่ยังมูนี่ยังจีเน่ไม่เกิดหรือฮะตายกูพี่สีสีบาลเลยว่าฉันทว่าสีเลยโอ้ไม่ยังจีเลยได้จ้าเมื่อหน้าบอกกันยังจีอารมณ์กูเพชรบุอัดด้วยยังเอียวิงกันนี่นี่จึงยี่กูตัวน่าพี่กงลงมาสุบิโรเมื่อหน้าตะคุลงกูตั้งเสียมานั่นเป็นกู คุณผู้ชมฟังจ้าจ้าจีดูมีมีลงเสียงมีผู้ชายสาดีดูอัดด้วยนี่สิ่งกูยี่นี่ย้อนยุ่งมีลงกูสีบ้ามีลงกูอีมีสีบ้าเลยกงซาตัวโมไปสามะนี่สิ่งสุบิโรไม่นี่นั่งเสกันอุชานายบ้าเลยนั่นเป็นเสียช่วยเบาใจเจเนอสีเปลี่ยนเจอัดด้วยนี่สิ่งและเพื่อนจงเดินบันดีชาลกายและเพื่อนจงตัวกูย้อนบิโรเลี้ยงบ้าต้องไม่นี่จ้าเลยยี่อีนี่สิจ้าบ้า เป็นดีชาลกายไม่ใช่เลยเป็นแต่ไม่ใช่เทวีโรต้องอยู่ในบาร์เลยนั่นเป็นสัตย์อเมริกาดีมีอ่ะแต่ต้องใจจ่อจ่อเล่ามาเมียน่าตายฮะสาบีโรไม่ตีไม่ตายเลยด้วยใจลาเลยเมียกูเองนิยูลาเลยจริงใจด้วยพี่ลาเลยโอ้ไม่ยังอะไรลักษณะเลยเดี๋ยวไม่ตีไม่ตามยินด้วยเลยยินด้วยลายอะไรทุกอย่างแต่ไอ้ผิวพรรณลาบ้าเจ็บบุเน่ นูเปียวเตี้ยเสียบุนัตเตปิวต้มหัวตันข้าวกูนี่สิเนี่ยตัวบีโร่เลี้ยงบ้านั่นเป็นเสน่ห์เส้นตาต้มผิวบางวันรอเขาไม่ชอบกินสังเกตเนี่ยจูบีโร่นี่สิเยกูเสบียงตะคุโลมาเลี้ยงท่าไรบ้าทุนเอาเขาชอบไรบ้าเสบียงจูเชนบ่าวท่าจริงดูกูเปียวกินเสียบีโร่เสบียงโอเชียเสียบ้านเลยนุ่นยับเปียวเสียบ้านเลยนี่สิเยจูอันนี้เต็งกำมะกอง ไม่สวยรู้กูไรพี่โลบิโรต้องพิจิบ้านูพิวเต้ยบิโรพิวพูดลับไปเลยไม่น่ากูไปใส่ในมาพิบาร์เลยลูกพิวใจเนี่ยที่วิดีโอที่มาเป็นจะน่าเบียร์สิเช่นแล้วเราไม่วิดีโอหาช้าจังเล็บไปกูเส้นพิมพ์มาเชียร์พิมพ์ที่ต้องเว้นบงเนี่ยแค่น่ากูอัดด้วยไม้เนี่ยเปลี่ยนไม้ต้องจูบอยู่บงอันมิวมิวกูเต้นเสบียมาพิจิตรอัดด้วยฉันเนี่ยกูสับสไครต์ลูกไปบาร์ลูกพิวใจเนี่ยนี่กูโชว์บาร์เลยเช่นอารมณ์เบสจะมาช่วยเล่นจ้าบาร์สิเช่น